ደለ ዲብ ሀሌኩም ቀድረ ሰላመት ነከበቶ ሓይሳም ወሓይሳት መተቅብለት እብ ወክድ ስቱድዮና ክል ሐይ ሰዓት 8 ገብአ ሀላ። ከናይላ ሰዓት አክባር ትግሬ እግል ቀድምኩም ቱ። ሰልፍ ለዐበይ ርእስ ለአክባር። ውቁል ወፍድ ኤረትርያ ምን ርኢስ ኢሳያስ አፈወርቂ እስክ ርኢስ ኬንያ ልእከት አብጽሐ። እት ጋሽ በርካ እት ዕምስና ወሕርስ ሳድፍ ለሀላ ምስክና እግል አቅልሎ ጅህድ ገብእ ክም ሀለ ሸረሐ። ሐረስቶት መንደፈረ ቀደም ከረም መዳላይ ወዱ ክም ሀለው አከደው። ስታት ፈንተዮ ጀዚረት ታይዋን እግል ልብጠር ሕኩመት ቻይና ክም አተአመረት ሸረሐ። ሩስያ ወዩክሬን እበ በጽሐያሁ መፋህመት ዝያድ 200 አሲሪን ክምሰል ባደለያ ሸረሐ። እስራኤል ዝያድ 400 ሚልዮን ዶላር ለዐውሉ ሕገ ደባባት ወሚሳይል ዲብ ዩናን እግል ተአዝቤ ክም አተፈቀት ክልኢተን ለድወል አተአመረያ። ዲብ ተፋሲሉ እግል ንትዓዴ። እብ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ለቄመ ውቁል ወፍድ ኤረትርያ፣ ዮም ልእከት ርኢስ ኢሳያስ አፈወርቂ ዲብ ርኢስ ኬንያ ዊልያም ሬቶ አብጽሐ። ልእከት ርኢስ ኢሳያስ ዲብ ናይ ክልኢተን ለደውለት ዕላቀት ወናይ መንጠቀት ተጠውራት ለረከዘት ተ። እተ ዲብ ናይሮቢ ለሀላ መክተብ ሕኩመት ለገብአ ልቃእ ርኢስ ዊልያም እብ ሰበት ሓድር ተጠውራት መንጠቀት ቀር አፍሪቃ ወምፍጋር ጸሓይ አፍሪቃ፣ ክምሰሉመ እብ ሰበት መነዘመት መንጠቀት ኢጋድ ለፋይሐት መዓወነት መንጠቀት ምስል ሜርሐት መንጠቀት ለወደያሀ ጎማት እግል ወፍድ ኤረትርያ ታውዳ ሀባ። ርኢስ ሬቶ እብ ተውሳክ ኬንያ ምስል ኤረትርያ ለባተ መዓወነት እግል ተአዳቅብ ለቡቱ ምራድ ወመዳላይ ሐቆለ አከደ፣ ናይ ክልኢተን ለጀሃት ናይ ሕበር መፎድየት ተዓውን እተ ቀርበ ወክድ እግል ተአምሐብር መምሬሕ ክምሰል በ አተአመረ። ዲበ ልቃእ ሰፊር ኤረትርያ ዲብ ኬንያ ሰይድ በየነ ርእሶም ሓድር ዐላ። ርኢስ ኢሳያስ ምን ዮም 8 እስክ 10 ወሬሕ 2 2023 ዲብ ኬንያ፣ ርኢስ ኬንያ ሄኒ ዲብ ዮም 9 ወ10 ወርሕ 12 2022 ዝያረት ዋድያም ክም ዐለው ለልትፈቀድ ቱ። እግል ክርዓት ዲብ ወክድ ዕምስና ወሕርስ ሳድፍ ለሀላ ምስክና ወሞት መጥመጦርላ ውዛረት ዓፍየት ገብእ ለሀላ ሰብ ሽርከትመ ዶሮም እግል ለቀድሞ ክምሰል ወጅብ ሓክም አቅሊም ጋሽ በርከ ላከ። ሰፊር መሕሙድ ዐሊ ሕሩይ እሊ ሊከ እሊ ለቀደመ፣ ደሐን እማት ወእጀኒት እግል አከዶት ገብእ ለሀላ ምጅተማዕ ለአሳሱ በርናምጅ እግል ልትበገስ ምን ዮም 4 እስክ 5 አብሪል ዲብ ባሩንቱ ዲበ ገብአ ህድግ ቱ። እግል ልትባጻሕ ለልትሐዜ ለሀለ ሀደፍ ናይ ወክድ ቀራር ክምሰልቱ፣ እተ ክምሰሉመ ምን ሓድረት ሓለት ምጅተማዕ ለልትበገስ እግቡ ሸቁል ሄኒ እብ ዋጅብ እግል ልሸቀል ላከ። ሙዲር ዓም ክደማት እጅትማዕየት አቅሊም ጋሽ በርካ ሰይድ ፍራንኮ ክባበ እብ ጀህቱ፣ ገብእ ለሀለ ተቅይር ቀሊል ክምሰል ኢኮን፣ ምናተ እት እማት ወጀኒን ሳድፍ ለሀለ መሻክል እስክ ሐን መራቀበት ለአቴ፣ ለጅህድ እብ ለደቀበት ገበይ እግል ለአተላሌ ወልትነዘም ፋና። እት ውዛረት ዓፍየት መስኡል ዓፍየት ምጅተማዕ ወዓይላት አሰይድ መሐመድ ስዒድ ኑረዲን ወመስኡል ተዕቢኣት ወሐብሬ አሰይድ ሱልጣን ሐጎስ ሄኒ፣ እት ደሐን እማት ወጀኒት ልሸቀ ለሀላ ጅህድ እንዴ ሸርሐው፣ እትሊ መጃል እሊ ዶር ሰብ ሽርከት ዐቢ ክምሰልቱ አከደው። መሽተርከት እብ ጀህቶም እተ ለናቅሽ ለሀላ ንቃጥ እንዴ ናቀሸው፣ ዲብ ደዋይሖም ለሀለ መታክል ወአብካት እት መንፈዐቶም እንዴ አውዐለዎ ክምሰል በርምጆ ሸርሐው። እት ደንጎባ፣ ምዲር ፈርዕ ዓፍየት አቅሊም ጋሽ በርካ ዶክቶር ሐይሎም ኪዳኔ፣ ለመሕበር ጎማት እግል ደሐን እማት ወጀኒት እተ ገብእ ጅህድ ሴድያይ ክምሰልቱ እንዴ ሐበራ፣ ዴፌል እግል ልውዓል መሻረከት ኩሎም ጅሃት እግል ትትወቀል ላካ። ሐረስቶት ምዴርየት መንደፈራ ቀደም ከረም ካፊ መዳላይ ወዱ ሀለው። ለእት 15 እዳረት ደዋይሕ ገብእ ለሀላ ጅህድ ወራታት ሐርስ አስነዮት አቅረት አስነዮት ግራ፣ ክምሰሉመ አሽቃል አሸርዓት ወእክረት ክምሰልቱ በዐል ማቅደረት ናይለ መጃል ሻብ ኢስያስ ያዕቆብ ሐበራ። ሐረስቶት እብ ጀህቶም እተ ሐልፈያ ሰኖታት እርዶም እብ ዋጅብ ሰበት ኢከድመው፣ እት መሸርሻር ትርበት ክምሰል ጌሳ ምኖም እንደ ሐበረው፣ ምና ለሐልፈ ተጃርብ እንደ ደርሰው፣ እት ጅህድ ክም ህለው ወደሐው። መስኡል ዐማር እቅትሳድ ናይለ ምዴርየት አሰይድ ምክኤል ተስፋ ምክኤል ሄኒ፣ ለወራታት ኬወ ድቁብ እግል ልርከብ እብ ሰብ ማቅደረት ለተለ ክም ሀላ እንደ አሸራ፣ እት ሐረስቶት ክሉቅ ለሀላ ፈሀም ጠወረ ምን ገብእ ለበርናምጅ ክምሰል ልትዐወት ሐበራ። መክተብ መሕበር ወጠን ሸባባት ወደረሰ ኤሪትርያ ምዴርየት ባጼዕ ብንየት ሸባብ ወጠኒ ትሩድ ወናይ መርሐለት ተሐድያቱ እበ ልብል አርእስ ዲብ ዮም 9 ወርሕ 4 ሲሚናር ነዘመ። ለሲሚናር ለሀበት ዲብ መክተብ መርከዚ መሕበር ወጠን ሸባባት ወደረሰ ኤሪትርያ መስኡለት መታብዐት አቃሊም ሻበት ሄለን አሚነ፣ መሕበር ሸባባት እብ ኩሉ ጀዋንቦም ባቅዓም እግል ልግብኦ ምስል ናይ ሸቁል ሰብ ሽርከት ዋልዴን መአሰሳት ሕኩመት ወጀብሀት እንደ ተዓወነው ዲብ ካድም ክም ሀለው እንደ ሐበረት፣ እት ለትፈናተ ደረጃት መትነዛም ለሀላ ሸባብ ዲብ ናይ መዓያ ወወጠን ቀድያት ወድዎ ለሀለው ዶር ተአምርታሁ ክምሰልቱ ወደሐት። ህተ እንደ እትሌት መሕበር ወጠን ሸባባት ወደረሰ ኤሪትርያ እትለ መርሐለት አውለውያት ሃይቡ ለሀላ በርናምጅ አፍዝዖት ወነዘማት ሐቆለ ሸርሐት፣ ምህሮ ሲያሰት፣ ህትግ ሕበር፣ ሰሚናራት ወበርናምጃት ዋርሳ፣ አዳለዮት ክታብ፣ አትፋዝዖት ኬዋ ወዝያረት እቱ ክምሰል ልትከደም ሸርሐት። መስኡል መሕበር ወጠን ወሸባባት ደረሰ ኤሪትርያ እተ ምዴርየት ሻብ ዳዊት ተክሎም እብ ጀህቱ፣ ሸባባት ዲብ ለትፈናተ መትነዛም መሕበር እንደ ከምከመው ወራታቶም እንደ አዳቀበው ተእሲሮም ዲብ ምጅተማዕ ወወጠን እግል ለአዚዶ ፋና። መሽተርከት ሄኒ ፈህሞም ለለዓቤ ክእነ ለመስል ሲሚናራት እግል ለአተላሌ ወተእሂል ምህነት እግል ልትነዘም ለልብል ወብዕድ ረአይ ቀደመው። ፍርቀት ዐዳት ሳዋ ናይ ወጠንያይ መርከዝ ተእሂል ቅዋት ደፋዕ ኤረትርያ ዲብ አቅሊም ግብለት ዲብ በርናምጃት ዐማር ወመዳፍዐት እግለ ፍሩራም ለህለው ወስካን ለትፈናተያ ምዴርያት ወዴሽ ዕፌ ቀደመው። ለምን ዮም 27 ወሬሕ 3 እንደ አስተብዳ እስክ 6 አፕሪል ለገብአ ዝያረት ሐልየት ወአሽዓር ለከምክም እት ገብእ ዲብ ማይ ድማህ፣ ማይ ምኔ፣ እንዳ ገርጊስ፣ ምትፋእ ዋልታ፣ እንዳ ባስቲፋኖስ፣ ጸሮና፣ ገላባ፣ ሰርሓ፣ መናኸስያቶ ወመደረ ገብአ። ለበርናምጅ እግል ልሰርገር ዶር ናይላ እተ ደዋዬሕ ለሀለው ወሕዳት ዴሽ ክምሰልሁመ ሙዲሪን ምዴርያት ወሽብህ መደይን ዛይድ ክም ዐላ መማቅርሓይት ልጅነት ናይለ ፍርቀት ሐበረት። ሐረከት ገሮብ ዲብ አድመኖት ዓፍየት ዶረ ዐቢ ሰበት ገብአ፣ ክምሰል ዓደት እግል ትትለመድ ዲብ እስብዳልየት አቅሊም ግብለት በዐል መቅደረት ፊዝዮቴራፒ ሻብ አስመሮም ተስፈህይወት አትፋቀዳ። እግል ንዛም አተንፈሶት፣ ሐረከት ደም፣ አተረዶት አስዑድ፣ ሜዛን ገሮብ ክምሰልሁመ እግል ዐጭሞታት ለሰዱ አርበዕ ሐረከት ገሮብ ክም ሀለው እንደ ሐበረ፣ ዕረጎ ከረዮ፣ ሻፍገት ሳስዒት፣ ሻፍገት ሐረከት ገሮብ ምናት አምዕላይ መናበረትነ ለእንወድዮም ሐረካት እግል ልግብኦ ክምሰል ወጅብ አፍሀመ። ንዝምት ሐረከት ገሮብ ምን ምስክና ዐቅል ወልብ፣ ጨቀት ደም፣ ስከሪ ወብዕድ አምራድ ክምሰል ዳፌዕ ወእግላ ምስለ ሕማም ለነብሮ ሄኒ እግል መራቀበት ክምሰል ሰድዮም ወደሐ። ሐረከት ገሮብ ለወዱ አንፋር እተ ሀበው ረአይ፣ እብ ሸፋግ ለወደወ ሐረከት ዲብ አንቃሶት ሜዛኖም፣ ዳፍዖት አምራድ ወዴራይ ለመድ ዶር ዐቢ ክምሰል በ ሸህደው። ስካን 14 ሙዴርያት አቅሊም ምግብ እግል ሰርገሎት በርናምጃት ሙዳፍዐት ሐድ 10.3 ሚልዮን ናቅፈ ትበረዐው። ለምን ዮም 18 ወሬሕ 10 2022 እስክ ዮም 4 ወርሕ 4 2023 ለገብአ ተብርዓት ክል ስካን ክም መቅደረቶም ለአፍገረዎ ክምሰልቶም ምን እዳረት አቅሊም ምግብ ለትረከበት ሐብሬ ተፍህም። ሐቆ እለ መትዐደይት አክባር ካርጅ። ስታት ፈንተዮት ጀዚረት ታይዋን እግል ልብጠር ዲብ አከዶት ሰላም ወመስኩበት ከሊጅ ታይዋን አሳሲ ክምሰልቱ ሕኩመት ቻይና ተአምረት። በዐል ንሳል ውዛረት ካርጅየት ቻይና ዲብ ዮም 10 አብሪል እተ ሀበዩ ሸሬሕ፣ እግል ፈንተዮት ጀዚረት ታይዋን ለልትነሰእ ለገብአ ናይ ጅዋ ወበረ ምስዳራት ሰላም ወመስኩበት ናይለ መንጠቀት ዲብ ተእሲር ክቡድ ክምሰል ወዴ እግል ልትረሰዕ አለቡ ዲብ ልብል ሐዘረ። ሕኩመት ቻይና እሊ ለሐዘረ ዲብ አግዳም ክፋል ስያደት ዐደ ላተ ጀዚረት ታይዋን ትወድዮ እበ ለክፍ ድቁብ ለተለ ተድሪብ ዐስከሪ ዲብ ዮም 10 አብሪል አተአምረት። ዴሻ ዲበ ጀዚረት ናይ ጅዋ ወበሐር ኮርዶን ሻፍግ ተድሪብ ክምሰል ወደ ለሐበረት ውዛረት ድፋዕ ቻይና፣ ለተድሪብ መዳላይ ወመዓወነት ለትፈናተያ ውሕዳት ዲብ አዳቀቦት ለሰደ ክም ዐለ ሸርሐት። ክም ክፋል ናይለ ተድሪብ መራክብ ሐርብ ቻይና፣ ካጥ መዋሰላት በሐር ከሊጅ ታይዋን፣ ጥያራት ሐርብ ሄኒ ጀውለት ጀዚረት እተ ወዱ ክም ሀለው፣ ወእት ኮርዶን ኡቱያመ ክም ሀለው ሸረሐ። አሜሪካ ወሰብ ልብናና ላተን ድወል ምውዳቅ ጸሓይ፣ ሄራር ዐዳ እግል ልትሀነእ ወዲብ ኮርዶና እግል ለአትያሁ ለወድያሁ ሐረካት በሊስ ትሩድ ክምሰል ተህይብ እቱ ሕኩመት ቻይና እብ ትሉሉይ ተሐዝር ጸንሐት። ሩስያ ወዩክሬን እበ በጽሐያሀ መፋህመት ዝያድ 200 አሲሪን ክምሰል ባደለያ ሸረሐ። በዐል ንሳል ውዛረት ድፋዕ ሩስያ ዲብ ዮም 10 አብሪል እተ ሀበዩ ሸሬሕ፣ 106 አንፋር ዴሽ ዐዳ ክምሰል ጠለቀወ ተአምረት። ቃኢድ ሀይአት አርካን ዴሽ ዩክሬን እብ ጀህቱ፣ እብ ሩስያ ጽቡጣም ለጸንሐው 100 አንፋር ዴሹ ክምሰል ጠለቀ ሐበረ። መትባዳል አሲሪን ወገናይዝ ሐርብ ዩክሬን ዲብ ወሬሕ ፋብራይር ሰነት 2022 ምን ቀንጽ ወሐር፣ ፍንጌ ክልኢተን ለደውለት መዓወነት ምነ ገብአቱ ጋራት ኦሮቶ። ለሐርብ ዩክሬን እብ ህድግ ሰላም ሐል እግል ልርከብ ምስዳር ሻፍገት እግል ትትነሰእ ሩስያ፣ ቻይና ወቤላሩስ ወብዕዳት ድወል ለቀደመያሁ ሊከ እስክ እለ ሰምዐት ራክብ ክምሰል ይሀለ ሸረሐ። እት መቃብሉ ድወል ምውዳቅ ጸሓይ እግል ዩክሬን ናይ ስላሕ ወሴፋ ሰደይት እብ ነውዕየት ወቅያስ ወስካሁ ክም ሀለያ ልሸረሕ ሀላ። ሕኩመት ዩክሬን እብ አሳስ ለአፍገረቶ ተቅሪር እሕሳያት፣ ሐርብ ዩክሬን ምን ቀንጽ ዝያድ 1 ሚልዮን ስነት አዳም ለኢባጽሐው ለብቶም 7 ሚልዮን ውላድ ዩክሬን አረይ ልጁእ ወመሸዕታር ጋብአም ህለው። እስራኤል ዝያድ 400 ሚልዮን ዶላር ለዐውለ ሕጌ ደባባት ወሚሳይል እግል ዩናን እግል ተአዝበ እታ ክምሰል አተፈቀት ውዛረት ድፋዕ ክልኢተን ለድወል ማለ 10 አብሪል አትአመረያ። ለስላሕ መቅደረት ድፋዕ ዩናን ምን አዳቀቦት ወኬን ድድ ድወል ብዕድ ሀደፍ ክም አለቡ እንዴ ሸርሐያ ለውዛራት፣ ዩናን ዲባ መጽእ ወክድ ቅሩብ ወሱቅ አስልሐት ምን እስራኤል እግል ትዛቤ መስኢት ክም ሀለ ሐበረያ። ዲባ ሐልፈት ሳምን እስራኤል ሐዲስ ነፈር ሕልፍ ቅብለት አትላንቲክ ኔቶ ለገብአት ፊንላንድ፣ ሕጌ ጥያራት ወሚሳይል እግል ተአዝበ እታ ክምሰል አተፈቀት ለልትፈቀድ ቱ። ለዝያድ 316 ሚልዮን ዩሮ ለዐውሎ አስልሐት ጥውር እስራኤል፣ ባላስቲክ ወክሩዝ ሚሳይል ክምሰል ከምክም ሸረሐ። ፊንላንድ ዝያድ 70 ሰነት ለዐለ እግላ ጋዝ ለአለቡ ዐግል እንዴ ሐድገት፣ ዲብ ዮም 4 ወሬሕ 4 31 ነፈር እንዴ ገብአት ዲብ ኔቶ ክምሰል ተሓበረት ለልትአመር ቱ። መትሓባር ፊንላንድ ዲብ ኔቶ ለሰበባ ፈርሀት አምን እግል ትጋብህ ሩስያ ምስል ለዐድ ዲባ ለለአትካሕድ ድዋራት መቅደረት ዕስክርያታ ክምሰል ተዓቤ አትአመረት። አክባር እንዴ አትመምነ ቀደም ንሳርሐ ምንኩም እግል ዳርስ አክባር እብ ድግማን። ውቁል ወፍድ ኤረትርያ ምን ርኢስ እስያስ አፈወርቂ እስክ ርኢስ ኬንያ ልእከት አብጽሐ። እት ጋሽ ባርካ እግል ለትዕምስነ ወሕርስ ሳድፍ ለሀለ ምስክነ እግል ክርዓት ጅህድ ገብአ ሀላ። ሐረስቶት መንደፈራ ቀደም ከረም መዳላይ ወዱ ክም ሀለው አከደው። ስታት ፈንተዮ ጀዚረት ታይዋን እግል ልብጠር ሕኩመት ቻይና አትአመረት። ሩስያ ወዩክሬን እበ በጽሐያሀ መፋሀመት ዝያድ 200 አሲሪን ክምሰል ባደለያ ሸረሐ። እስራኤል ዝያድ 400 ሚልዮን ዶላር ለዐውለ ሕጌ ደባባት ወሚሳይል ዲብ ዩናን እግል ተአዝቤ ክምሰል አተፈቀት ክልኢተን ለድወል አትአመረያ። ሓይሳም ወሓይሳት መተቅብለት እግል ዮም ምሴት ዱሉይ ለዐለ አክባር ትግረይት እትለ ታምም ሀላ። ምስል ለተሌ በርናምጃት ምሴት ኬር።